ܚܙܝܢ̈ܐ ܡܘܚܒ̈ܐ، ܚܙܝܢ̈ܐ ܚܘܪܙܐ ܥܕܪܢܐ، ܚܕܐ ܚܠܩܬܐ ܚܕܬܐ ܒܬ ܒܩܪܘܚ ܩܬܘܟܘܢ ܡܢ مطبخ ܚܬܡܐ، ܡܕܪܫܬܐ ܕܒܚܬܡܐ. ܒܬ ܝܗܒܚ ܟܡܐ ܫܘܟܢ̈ܐ، ܐܢܝ ܕܝܠܗ قرطاسية، ܩܐ ܕܐܢܝ ܝܠܘܦ̈ܐ ܓܘ ܡܕܪܫܝܬܐ ܕܝܠܗ ܓܘ ܦܢܝܬܐ ܕܨܦܢܐ. ܗܪ ܗܕܟ ܐܢܝ ܫܘܟܢ̈ܐ ܦܝܫ ܠܗ ܡܩܪܘܒܐ ܡܢ ܓܒܐ ܥܕܬܐ ܕܐܬܘܪ̈ܝܐ ܕܐܘܢܓܠܝܐ ܓܘ ܣܢ ܗܘܙܐ. ܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ، ܟܕ ܩܡ ܠܗ ܒܝܗ ܐܗܐ ܬܠܡܝܕܬܐ ܝܗܘܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܬܪܐ. ܚܙܝܢ̈ܐ ܡܘܚܒ̈ܐ، ܦܘܫܘ ܡܢܢ ܓܘ ܚܠܩܬܐ ܕܐܕܝܘܡ. ܫܠܡܐ ܠܘܟ ܪܒܝ. ܫܠܡܐ ܪܒܝ ܬܠܘ. ܪܒܝ، ܡܨܬ ܡܕܥܬ ܠܗ ܓܢܘܟ ܘܒܕܐܗܐ ܗܡܙܡܬ ܠܢ ܒܕܐܗܐ ܡܕܪܫܬܐ ܕܒܚܬܡܐ، ܡܢ ܐܝܡܢ ܝܠܗ ܫܘܬܐܣܬܐ؟ ܐܢܐ ܝܘܢ ܪܒܝ ܕܢܝܐܝܠ ܝܥܩܘܒ، ܡܕܒܪܢܐ ܕܡܕܪܫܬܐ ܕܒܚܬܡܐ. ܡܕܪܫܬܐ ܕܒܚܬܡܐ ܝܠܗ ܡܫܘܬܐܣܬܐ ܡܢ ܪܒܐ ܫܢ̈ܐ، ܒܣ ܐܕܝܐ ܕܝܪܢ ܡܬܐ ܕܝܢ ܝܠܗ 2007 ܡܫܘܬܐܣܬܐ. ܚܝܢܐ ܕܝܗ ܡܬܐ، ܝܥܢܝ ܝܠܘܦ̈ܐ ܕܝܢ ܝܠܗ ܟܠܗ، تعليم ܕܝܢ ܣܘܪܝܢܝ ܝܠܗ، ܠܫܢܐ ܕܝܢ ܓܢܢ ܡܩܚ. ܪܒܝ، ܡܢ ܩܕܡ ܗܘܬ ܡܕܒܪܢܐ، ܡܘ ܡܠܘܐܐ ܦܝܫܬ ܡܩܪܝܐ ܩܐ ܝܠܘܦ̈ܐ ܢܘܡܬܐ؟ ܐܢܐ ܡܠܦܢ ܗܘܐ ܬܐ ܝܠܘܦ̈ܐ، ܡܩܪܝܢ ܪܒܐ ܕܘܟܢ̈ܐ، ܒܣ ܓܘ ܕܐܗܐ ܡܕܪܫܬܐ ܝܘܢ ܗܘܐ ܡܠܦܢܐ ܕܡܢܝܘܬܐ، ܡܠܦܢ ܗܘܐ ܬܐ ܝܠܘܦ̈ܐ ܕܝܢ ܕܡܕܪܫܬܐ. ܪܒܝ، ܕܐܟܝ ܚܙܝܐ ܝܠܗ ܝܠܘܦ̈ܐ ܕܡܝܘܡܐ ܕܝܠܗ ܡܫܪܝܬܐ ܕܪܫܝܬܐ ܕܪܫܝܬܐ ܚܕܬܐ؟ ܒܠܐ، ܝܠܘܦ̈ܐ ܕܝܢ ܪܒܐ ܨܦܝܝ ܝܠܗ، ܪܒܐ ܡܗܝܪ̈ܐ، ܙܝܪܟܐ ܝܠܗ، ܘܝܠܗ ܐܟܠܢ̈ܐ ܕܚܡ ܕܡܕܪܫܬܐ ܕܝܢ، خاصة ܕܝܠܗ ܩܪܝܐ ܒܠܫܢܐ ܕܓܢܢ، ܠܫܢܐ ܣܘܪܝܝܐ. ܪܒܝ، ܡܘ ܐܝܬܠܘܟܘܢ ܒܨܘܪ̈ܝܬܐ ܡܕܒܪܢܘܬܐ ܕܡܕܪܫܬܐ؟ ܒܠܐ، ܒܨܘܪ̈ܝܬܐ ܚܙܝܐ ܝܬܘܢ ܐܢ أوضاع ܕܚܝܐ ܓܘܗ، ظروف، ܪ̈ܒܝܢܐ ܝܠܗ ܫܩܠܐ إجازة بدون راتب. ܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܝܠܗ ܡܕܒܘܪܐ محاضرين ܩܐ ܡܕܪ̈ܫܝܬܐ ܕܝܢ ܣܘܪܝܝܐ. ܐܚܢܝ ܐܝܫܝܬ ܐܝܬܠܢ ܐܫܬܐ محاضرين، ܘܗܘܝ ܒܣܝܡܐ ܪܒܐ، ܟܠܗ مصاريف ܕܝܗ ܝܠܗ ܣܝܥܬܐ ܕܥܘܕܪܢܐ ܝܗܒܠܗ ܩܐ ܟܠܗ ܕܐܢܐ ܡܠܦܢ̈ܐ. ܘܣܩܬܐ ܘܣܛܬܐ ܕܝܗ ܟܠܗ ܝܠܗ ܐܢܝ ܦܪܝ ܠܗ ܠܗ. ܪܒܝ، ܕܐܟܝ ܡܚܙܝܬ ܕܡܝܘܡܐ ܝܠܘܦ̈ܐ ܐܝܟܐ ܕܫܩܠ ܠܗ ܫܘܟܢܐ قرطاسية ܘܐܢܝ ܫܘܟܢ̈ܐ ܝܗܘܘ ܡܢ ܓܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܗܪ ܗܕܟ ܡܢ ܫܘܬܐܣ̈ܐ ܐܚܪ̈ܢܐ ܡܩܪܒܝ ܠܗ ܩܐܠܘܟܘܢ؟ ܕܐܟܝ ܕܐܡܝܪܝ، ܐܗܘܠ ܕܝܠܗ ܚܝܐ ܓܘܗ ܕܝܗ ܪܒܐ ܥܣܩܐ ܝܠܗ ܩܐ ܝܠܘܦ̈ܐ ܘܩܐ ܪ̈ܒܝܢܐ. ܣܢܝܩܐ ܝܗܘܘ ܝܠܘܦ̈ܐ ܗܕܟܐ قرطاسية، ܣܒܒ ܒܝܕܥܝܐ ܝܬܘܢ ظروف ܕܚܝܐ ܓܘ ܕܝܗ ܡܢ مادة، ܡܢ ܙܘܙ̈ܐ، ܗܘܝ ܒܣܝܡ̈ܐ ܪܒܐ ܟܠ ܕܝܠܗ ܡܫܘܬܦܐ ܣܝܥܬܐ ܕܥܘܕܪ̈ܢܐ ܘܫܘܬܦܝ̈ܬܐ ܐܚܪ̈ܢܐ ܕܝܠܗ ܡܫܘܬܦܐ ܝܗܘܐ ܐܢܐ ܗܝܪܬܐ ܩܐ ܝܠܘܦ̈ܐ ܕܝܢ. ܒܣܝܡܐ ܦܚܬܘܝܬܘܢ ܪܒܐ ܘܟܠ ܕܝܠܗ ܡܫܘܪܟܐ ܓܘ ܕܐܗܐ ܫܘܠܐ ܗܘܝ ܒܣܝܡܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܗܝܕܝ ܦܠܢ ܚܕ ܣܦܩܬܐ ܡܢ ܡܝܩܪܐ ܓܘܙܦ، ܗܘ ܕܝܠܗ ܡܕܒܪܢܐ ܕܡܕܪܫܬܐ ܕܫܡܥܐ. ܫܠܡܐ ܠܘܟ ܪܒܝ. ܒܫܝܢܐ ܛܒܬ. ܪܒܝ، ܡܨܬ ܗܡܙܡܬ ܠܢ ܕܐܟܝ ܝܠܗ ܡܫܪܝܬܐ ܕܫܢܬܐ ܚܕܬܐ ܡܢ ܡܕܪܫܬܐ ܕܫܡܥܐ؟ ܒܫܘܪܝܐ ܒܫܝܢܐ ܐܬܐ ܠܘܟܘܢ. ܕܘܙܘܬܐ ܐܗܐ ܫܢܬܐ ܕܪܫܝܬܐ ܚܕܬܐ 2016، 2017، ܒܫܘܪܝܐ ܕܝܗ ܐܝܬ ܗܘܐ ܠܢ ܚܕܟܡܐ ܥܣܩܘܬܐ، ܐܝܢܐ ܒܚܝܠܐ ܕܡܪܝܐ ܐܝܐ ܥܣܩܘܬܐ ܩܡ ܡܪܚܛܚ ܠܗ، ܓܘܓܢ ܐܠܗ ܕܝܗ، ܘܕܝܗ ܒܐܣܟܡܐ ܓܘܢܝܐ ܪܒܐ ܨܦܝܝ ܝܠܗ. ܪܒܝ، ܕܐܟܝ ܕܚܙܝܐ ܝܠܗ ܝܠܘܦ̈ܐ ܫܪܝܬܐ ܕܫܢܬܐ ܚܕܬܐ، ܐܘܦܢ ܐܗܘܠܬܐ ܕܒܢܝ̈ ܐܘܡܬܢ ܠܐ ܝܠܗ ܒܣܝܡܐ؟ ܕܘܙܘܬܐ ܒܐܣܟܡܐ ܓܘܢܝܐ ܝܠܘܦ̈ܐ ܕܝܢ ܫܘܝܬܐ ܕܝܗ ܝܠܗ ܪܒܐ ܨܦܝܝ. ܪܒܝ، ܡܘ ܡܠܘܐܐ، ܐܝ ܡܕܒܪܢܐ ܘܪܕܚ، ܡܘ ܡܠܘܐܐ ܦܝܫܬ ܡܩܪܐ ܠܐܟܐ؟ ܐܢܐ ܡܩܪܢ فيزياء ܩܐ ܣܕܪܐ ܥܣܝܪܝܐ ܘ11 ܘ12. ܪܒܝ، ܡܘ ܥܣܩܘܝܬ̈ܐ ܐܝܬܠܘܟܘܢ ܡܕܒܪܢܘܬܐ ܕܡܕܪܫܬܐ ܕܫܡܥܐ؟ ܕܘܙܘܬܐ ܐܝܬ ܗܘܐ ܠܢ ܬܪܝ ܥܣܩܘܝܬ̈ܐ، ܚܕ ܡܢܝܗܝ ܒܫܘܪܝܐ ܕܝܗ ܐܝܬ ܗܘܐ ܠܢ نقص ܓܘ ܡܠܦܢ̈ܐ، كادر، ܐܝܬ ܗܘܐ ܠܢ ܒܨܘܪܘܬܐ ܓܘ كادر، ܐܝܢܐ ܒܚܝܠܐ ܕܡܪܝܐ ܘدعم ܡܢ ܣܝܥܬܐ ܕܥܘܕܪܢܐ ܐܬܘܪܝܐ، مثل محاضرين ܕܝܗ ܡܩܪܝ ܘܠܝܬ ܠܢ ܥܣܩܘܬܐ. ܗܕܟܐ ܘܬܪܝ ܐܝܬ ܗܘܐ ܠܢ ܥܣܩܘܬܐ ܒܘܬ ܢܒܠܬܐ ܘܡܝܬܝܬܐ ܕܛܠܒ̈ܐ، ܒܫܡܢ ܕܐܡܪܢ ܗܠ ܕܝܗ ܐܝ ܥܣܩܘܬܐ ܝܠܗ ܦܝܫܐ. ܪܒܝ، ܕܐܟܝ ܡܚܙܬ ܠܗ ܐܗܐ ܗܝܪܬܐ ܕܐܕܝܘܡ ܡܡܛܝ ܠܗ ܠܐܟܐ ܝܘܡ ܓܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܘܪܕܚ ܫܘܬܐܣ̈ܐ ܐܚܪ̈ܢܐ ܒܢܝ̈ ܐܘܡܬܢ ܕܝܠܗ ܒܕܪ ܐܬܪܐ، ܡܡܛܝ ܠܗ ܐܢܐ قرطاسية ܩܐ ܕܐܢܐ ܝܠܘܦ̈ܐ؟ ܗܘܝ ܒܣܝܡ̈ܐ ܪܒܐ ܪܒܐ ܟܠܗ ܫܘܬܐܣ̈ܐ ܕܝܢ، ܦܪܝܫܐܝܬ ܣܝܥܬܐ ܕܥܘܕܪܢܐ ܐܬܘܪܝܐ، ܠܐ ܝܠܗ ܡܩܨܪܬܐ ܡܢܢ، ܗܡܫܐ ܝܠܗ ܓܘ ܫܘܫܛܐ ܘܝܠܗ ܩܕܡܝܬܐ ܩܐ ܗܝܪܬܐ ܕܡܕܪܫܝܬܐ ܕܝܢ. ܪܒܝ، ܚܒܪܐ ܐܚܪܝܐ ܡܩܪܒܬ ܠܗ ܩܐ ܚܘܪܙܐ ܕܥܘܕܪܢܐ، ܘܪܕܚ ܩܐ ܝܠܘܦ̈ܐ ܕܝܘܟ ܐܢ ܕܦܝܫܝ ܦܠܝܛܐ ܡܢ ܕܐܗܐ ܫܢܬܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܛܠܒܢ ܡܢܬܝܬܐ ܩܐܠܘܟܘܢ، ܩܐ ܚܘܪܙܘܟܘܢ، ܗܪ ܗܕܟ ܒܛܠܒܢ ܡܢܬܝܬܐ ܩܐ ܝܠܘܦ̈ܐ ܕܝܢ، ܒܚܝܠܐ ܕܐܠܗܐ ܗܡܫܐ ܗܘܝ ܡܢܬܝܢ̈ܐ. ܐܦܚ ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܠܘܟ ܪܒܝ. ܒܫܝܢܐ. ܪܒܝ، ܡܨܬ ܡܕܥܬ ܠܗ ܓܢܘܟ، ܐܝܡܢ ܦܝܫܐ ܡܩܪܝܐ ܓܘ ܕܐܝ ܡܕܪܫܬܐ ܕܫܡܥܐ؟ ܐܢܐ ܝܘܢ ܢܝܢܘܣ ܐܢܛܘܢ ܝܘܚܢܐ، ܡܠܦܢܐ ܓܘ ܡܕܪܫܬܐ ܕܫܡܥܐ، أول تعيين ܕܝܝ ܗܘܐ ܠܗ 2009 ܘܡܩܪܢ ܠܫܢܐ ܥܪܒܝܐ. ܪܒܝ، ܕܐܟܝ ܚܙܬ ܝܠܘܦ̈ܐ ܒܢܝ̈ ܐܘܡܬܢ ܐܬܝ ܡܩܪܬ ܩܐܠܗ ܗܢ ܠܫܢܐ ܥܪܒܝܐ؟ ܒܢܝ̈ ܐܘܡܬܢ ܪܒܐ ܨܦܝܝ ܝܠܗ ܓܘ ܠܫܢܐ ܕܥܪܒܝ، ܪܒܐ ܨܦܝܝ ܝܠܗ. ܪܒܝ، ܡܘ ܥܣܩܘܝܬ̈ܐ ܐܝܬܠܘܟܘܢ ܡܢ ܡܕܒܪܢܘܬܐ ܕܡܕܪܫܬܐ ܕܫܡܥܐ؟ ܥܣܩܘܝܬ̈ܐ ܬܢܝ ܒܨܘܪܘܬܐ ܓܘ ܡܢܝܢܐ ܕܡܠܦܢ̈ܐ ܘܡܫܢܬܐ ܕܝܠܘܦ̈ܐ، ܐܬܝܬܐ ܘܐܙܠܬܐ ܠܡܕܪܣܐ. ܒܨܘܪܘܬܐ ܒܘܫ ܓܘܪܬܐ ܝܠܗ ܐܝ. ܪܒܝ، ܕܐܟܝ ܡܚܙܬ ܠܗ ܐܗܐ ܗܝܪܬܐ ܕܐܕܝܘܡ ܡܡܛܝ ܠܗ ܡܓܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܗܪ ܗܕܟ ܫܘܬܐܣ̈ܐ ܐܚܪ̈ܢܐ ܡܡܛܝ ܠܗ ܐܢܐ قرطاسية ܒܕܐܢܐ ܝܘܡܢ̈ܐ؟ ܗܘܝ ܒܣܝܡ̈ܐ ܪܒܐ ܫܘܬܐܣ̈ܐ ܐܚܪ̈ܢܐ ܘܣܝܥܬܐ ܕܥܘܕܪܢܐ، ܗܡܫܐ ܣܝܥܬܐ ܝܠܗ ܣܢܝܕܬܐ ܡܪܚܛܬܐ ܠܫܢܐ ܕܝܡܐ ܠܩܕܡܐ. ܒܣܝܡ̈ܐ ܪܒܐ ܗܘܝ ܣܝܥܬܐ ܕܥܘܕܪܢܐ. ܫܠܡܐ ܠܟܝ. ܪܒܐ ܒܫܝܢܐ. ܡܨܬ ܡܕܥܬ ܠܗ ܓܢܟܝ ܐܝܟ ܝܘܬ ܚܕܐ ܝܠܘܦܬܐ ܓܘ ܕܐܝܐ ܡܕܪܫܬܐ ܕܫܡܐܝܠ؟ ܫܡܝ ܝܠܗ ܐܘܪܢܝܢܐ، ܫܢܬܐ ܐܚܪܝܬܐ ܡܢ ܩܪܝܢܐ، 6 علمي. ܐܝ ܫܢܬܐ ܚܙܝܐ ܝܘܚ ܝܠܗ ܚܕܐ ܫܢܬܐ ܚܕܬܐ، ܒܚܝܠܐ ܕܐܠܗܐ ܝܗܘܐ ܚܕܐ ܫܢܬܐ ܡܢܬܝܢܬܐ ܩܐ ܟܠܢ ܘܩܐ ܟܠܗ ܝܠܘܦ̈ܐ. ܐܕܝܐ ܡܚܙܚ ܠܗ ܓܘ ܣܕܪܐ ܕܕܪܫܘܬܐ ܝܬܘܢ ܡܛܘܠܐ، ܕܐܟܝ ܚܙܬ ܠܗ ܐܗܐ ܓܓܠܐ ܡܢܟܝ؟ ܗܠܒܬ ܛܘܠܐ ܝܘܚ ܩܐ ܡܕܪܫܬܐ، ܐܝܬܠܢ ܚܕ بطولة ܒܝܘܚ ܠܗ ܩܐ ܡܕܪܣܐ، ܐܝܐ ܫܢܬܐ ܕܬܠܬܐ ܗܘܢ ܡܛܘܠܐ ܩܐ ܕܗܝ ܡܕܪܣܐ، ܘܡܛܘܠ ܠܢ ܚܕܐ ܛܘܠܬܐ ܘܩܪܝܡܐ ܠܢ، ܒܚܝܠܐ ܕܐܠܗܐ ܬܪܝ ܛܘܠܝܬ̈ܐ ܐܚܪ̈ܢܐ ܗܕܟܐ ܒܗܘܝܐ. ܡܘ ܛܘܠܝܬ̈ܐ ܐܝܬܠܘܟܘܢ بعد ܩܕ ܥܬܝܪ ܕܐܝܐ ܡܕܪܫܬܐ ܘܐܝܟ ܝܕܥܝܬ ܓܘ ܕܐܝܐ ܫܢܬܐ؟ ܐܝܬܠܢ ܕسلة ܘܐܝܬܠܢ الطائرة ܘܐܝܬܠܢ ܕقدم، ܒܣ ܗܕܝܐ ܗܠܒܬ ܒܘܫ ܪܒܐ ܝܠܗ ܠܚܫܐ ܠطائرة. ܐܝܡܢ ܒܫܪܝܬܘܢ ܡܛܘܠ ܐܢ ܡܛܘܠܝܬ̈ܐ؟ ܐܝܡܢ، ܗܠܒܬ ܐܝܡܢ ܝܘܚ ܡܫܘܪܝܐ ܝܥܢܝ، ܡܫܘܪܝܐ ܝܘܚ ܐܝ ܟܠ ܫܢܬܐ ܥܒܕܝ ܚܕ بطولة، ܒܣ ܐܢܐ ܬܠܬ ܫܢ̈ܐ ܕܝܘܚ ܡܛܘܠܐ ܩܐ ܕܗܝ ܡܕܪܣܐ. ܐܘܪܢܝܢܐ، ܫܒܘܩ ܡܢ ܓܓܠܐ ܕܕܪܫܘܬܐ، ܡܘ ܬܚܡܢܬܐ ܐܝܬܠܟܝ ܗܘܐ ܠܟܝ ܓܓܠܐ ܐܚܪܢܐ ܗܘܬ ܟܫܝܪܬܐ ܓܘܗ؟ ܗܠܒܬ ܐܝ ܫܢܬܐ ܝܠܗ ܐܚܪܝܬܐ ܕܡܕܪܣܐ، ܟܠܗ ܬܚܡܢܬܢ ܒܩܪܝܢܐ ܝܠܗ ܗܘܝܐ، إن شاء الله ܗܘܚ ܡܢܬܝܢ̈ܐ، ܩܕ ܡܨܚ ܡܪܡܚ ܪܫ ܡܕܪܣܐ، ܡܪܡܚ ܪܫ ܡܕܪܣܐ ܕܟܠܗ ܕܣܘܪܬ، ܦܪܝܫܐܝܬ. ܘܗܠܒܬ ܐܝܟ ܕܐܡܝܪܝ ܩܐܠܟܝ ܝܥܢܝ ܩܪܚ ܐܝ ܫܢܬܐ خاصة ܗܘܚ مركز ܠܩܪܝܢܐ ܒܘܫ ܪܒܐ. ܐܘܪܢܝܢܐ، ܕܐܟܝ ܡܚܙܬ ܠܗ ܐܢܝ ܫܘܟܢ̈ܐ ܕܩܡ ܝܗܒܝ ܠܗ ܛܠܘܟܘܢ، ܐܢܝ ܩܪܛܣܝ̈ܐ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܗܪ ܗܕܟ ܡܢ ܫܘܬܐܣ̈ܐ ܐܚܪ̈ܢܐ ܕܝܠܗ ܒܕܪ ܐܬܪ، ܡܡܛܝ ܠܗ ܐܢܝ ܗܝܪܬܐ ܛܠܘܟܘܢ ܝܠܘܦ̈ܐ؟ ܗܠܒܬ ܗܘܝܐ ܒܣܝܡܬܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܩܡ ܝܗܒܝ ܠܢ ܐܢܐ ܩܪܛܣܝ̈ܐ. ܗܠܒܬ ܟܠ ܫܢܬܐ ܝܠܗ ܡܘܢܬܝܬܐ ܡܢܢ ܘܡܢ ܟܠܗ ܡܕܪ̈ܫܝܬܐ ܐܚܪ̈ܢܐ. ܫܠܡܐ ܠܟܝ. ܗܠܘ ܒܫܝܢܐ. ܡܨܬ ܡܕܥܬ ܠܗ ܓܢܟܝ، ܡܘ ܣܕܪܐ ܕܒܩܪܝܐ ܓܘ ܕܐܗܐ ܫܢܬܐ ܝܘܬ ܒܡܕܪܫܬܐ ܕܫܡܐܝܠ؟ ܐܢܐ ܫܡܝ ܪܝܡܘܢܕܐ ܡܝܬ ܫܠܝܡܘܢ، ܒܩܪܝܐ ܝܘܢ ܓܘ ܣܕܪܐ ܥܣܝܪܝܐ، ܣܦܪܝܐ، ܐܝ ܫܢܬܐ ܩܕܡܝܬܐ ܝܠܗ ܓܘ ܕܐܝܐ ܡܕܪܣܐ. ܪܝܡܘܢܕܐ، ܕܐܟܝ ܕܚܙܝܐ ܝܠܗ ܫܘܪܝܐ ܕܫܢܬܐ ܚܕܬܐ ܝܘܬ ܓܘ ܣܕܪܐ ܕܥܣܝܪܝܐ، ܗܪ ܗܕܟ ܒܚܙܝܐ ܝܘܬ ܥܣܩܘܝܬ̈ܐ ܓܘ ܡܠܘܐܐ ܕܝܟܝ؟ ܐܢܐ ܚܙܝܐ ܝܠܗ ܪܒܐ ܣܢܝܐ ܐܝܐ ܘܠܐ ܚܙܝܬܐ ܫܘ ܥܣܩܘܝܬ̈ܐ ܓܘ ܕܐܝܐ ܫܢܬܐ. ܘܠܐ ܡܘ ܡܠܘܐܐ ܒܘܫ ܡܘܚܒ ܠܟܝ ܗܠ ܗܕܝܐ؟ ܛܠܢܝܬܐ. ܕܐܟܝ ܚܙܝܬ ܠܗ ܣܕܪܐ ܓܘ ܡܠܘܐܐ ܛܠܢܝܬܐ ܡܢܟܝ؟ ܪܒܐ ܣܢܝܐ ܘܪܒܐ ܩܡ ܥܓܒܐ ܠܝ ܫܝ. ܐܝܬܠܟܝ ܗܝܒܝ ܩܕ ܟܡܠܬ ܓܘ ܕܐܗܐ ܡܠܘܐܐ، ܗܘܐ ܠܟܝ دورات ܐܚܪ̈ܢܐ ܘܐܙܠܬ ܡܛܠܬ ܒܘܫ ܚܝܠܢܐ؟ ܐܝܬ ܠܝ ܗܝܒܝ ܕܡܛܠܢ ܘܗܘܐ ܠܝ ܒܘܫ دورات ܐܚܪ̈ܢܐ ܡܓܘܗ. ܒܬܪ ܦܪܩܬ ܡܢ ܕܐܝܐ ܡܕܪܫܬܐ ܕܫܡܐܝܠ، ܐܝܟܐ ܐܝܬܠܟܝ ܗܝܒܝ ܢܝܫܐ ܕܝܟܝ ܩܐ ܡܟܡܠܬܐ؟ ܒܬܪ ܦܪܩܢ ܡܢ ܡܕܪܫܬܐ ܢܝܫܐ ܕܝܝ ܝܠܗ ܕܐܙܠܢ ܓܘ كلية قانون، لأن ܐܝܐ ܝܗܘܐ ܬܚܡܢܬܝ ܡܢ بداية. ܕܐܟܝ ܡܚܙܝܬ ܠܗ ܐܗܐ ܕܫܢܐ، ܐܗܐ ܫܘܟܢܐ ܕܡܡܛܝ ܠܗ ܩܐܠܘܟܘܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܗܪ ܗܕܟ ܫܘܬܐܣ̈ܐ ܐܚܪ̈ܢܐ ܕܝܠܗ ܒܕܪ ܐܬܪ، ܕܡܡܛܝ ܠܗ ܐܢܐ ܩܪܛܣܝ̈ܐ ܛܠܘܟܘܢ؟ ܪܒܐ ܝܠܗ ܫܛܪܢ ܘܗܘܝ ܒܣܝܡܐ ܪܒܐ ܠܐܢܐ ܫܘܟܢ̈ܐ ܕܝܗܝ. ܠܐ ܕܩܪܐ ܒܫܝܢܐ. ܫܠܡܐ ܠܘܟ. ܗܠ ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ، ܡܘ ܣܕܪܐ ܝܘܬ ܒܩܪܝܐ ܓܘ ܕܐܝܐ ܡܕܪܫܬܐ ܕܫܡܐܝܠ؟ ܫܡܝ ܝܠܗ ܣܢܚܪܝܒ ܕܢܝܐܠ ܓܝܘܪܓܝܣ، ܝܠܝ ܡܢ ܫܡܐܝܠ ܘܣܕܪܐ ܕܫܬܝܬܝܐ ܣܦܪܝܐ ܝܘܢ، ܘܐܟܐ ܓܘ ܡܕܪܫܬܐ ܕܫܡܐܝܠ. ܕܐܟܝ ܕܚܙܝܐ ܝܠܗ ܣܕܪܐ ܫܬܝܬܝܐ ܘܐܝܐ ܫܢܬܐ ܝܠܗ ܐܚܪܝܬܐ ܛܠܘܟ؟ ܝܥܢܝ ܐܚܪܢܐ ܐܝܬ ܚܕܟܡܐ ܙܚܡܬܘܬܐ ܓܘܗ ܕܝܗ، ܐܚܪܢܐ ܫܢܬܐ ܐܚܪܝܬܐ ܝܠܗ ܘܒܥܝܐ ܡܟܟܚ ܚܕ ܓܢ ܕܦܠܛܚ ܚܕ ܡܢܕܝ. ܡܘ ܡܠܘܐܐ ܒܘܫ ܚܙܝܬ ܥܣܩܐ ܓܘܗ؟ ܥܣܩܐ ܝܠܗ جغرافيا. ܗܐ، ܗܡܢ. ܡܘܕܝ ܝܠܗ ܢܝܫܐ ܕܝܘܟ ܒܬܪ ܦܪܩܬ ܡܢ ܕܐܝܐ ܡܕܪܫܬܐ؟ ܢܝܫܐ ܕܝܝ ܝܠܗ ܕܐܙܠܢ كلية عسكرية ܘܦܪܩܢ ܦܝܫܢ ملازم. ܕܐܟܝ ܡܚܙܝܬ ܐܢܝ ܫܘܟܢ̈ܐ ܡܛܝ ܠܗ ܛܠܘܟ ܝܘܡ ܓܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܗܪ ܗܕܟ ܥܕܬܐ ܕܐܘܢܓܠܝ̈ܐ، ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ، ܝܗܒܠ ܐܢܐ ܕܫܢ̈ܐ ܛܠܘܟܘܢ ܝܠܘܦ̈ܐ؟ ܗܘܝܬܘܢ ܒܣܝܡ̈ܐ ܪܒܐ ܘܐܢܐ ܡܢܕܝܢ̈ܐ ܪܒܐ ܬܙܐ ܝܠܗ، ܝܥܢܝ ܐܚܪܢܐ ܣܢܝܩܐ ܝܘܚ ܠܐܢܐ ܡܢܕܝܢ̈ܐ ܕܝܩܡ ܡܝܬܝܬܘܢ ܠܗ ܩܪܛܣܝܐ ܝܠܗ، ܘܗܘܚ ܡܢܬܝܢ̈ܐ ܡܢܘܟܘܢ، ܢܝܫܢ ܪܒܐ ܝܠܗ ܓܘܪܐ ܒܘܟܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܬܐ. ܡܨܬ ܡܕܥܬ ܠܗ ܓܢܘܟ ܗܕܝܐ ܡܘܕܝ ܒܠܘ ܐܢܬ ܡܩܪܘܝܐ ܓܘ ܕܐܝܐ ܡܕܪܫܬܐ ܕܒܗܪܐ؟ ܐܢܐ ܡܠܦܢܐ ܝܘܢ ܓܘ ܡܕܪܫܬܐ ܕܒܗܪܐ، ܫܡܝ ܡܘܝܕ ܫܠܝܡܘܢ ܝܠܗ. ܟܐ ܡܠܦܢ ܐܢܐ ܠܫܢܐ ܩܘܪܕܝܐ ܓܘ ܟܘܪܕܝ، ܘܗܪ ܗܕܟ ܗܡ ܣܘܪܝܢܝ ܟܐ ܡܠܦܢ ܐܢܐ، تربية ܡܕܝܢܝܬܐ، واختصاص ܕܝܝ ܒܣ ܐܡܢܐ ܝܠܗ، فنية ܝܠܗ. ܪܒܝ، ܕܐܟܝ ܚܙܬ ܠܗ ܫܘܝܘܬܐ ܕܝܠܘܦ̈ܐ ܡܢ ܡܠܘܐܐ ܟܘܪܕܝܐ ܗܪ ܗܕܟ ܡܢ ܡܠܘܐܐ ܐܚܪܢܐ ܕܦܝܫܬ ܡܩܪܝܐ ܩܐܠܗ؟ ܒܠܐ ܐܢܐ ܝܠܘܦ̈ܐ ܝܢܐ ܪܒܐ ܪܒܐ ܨܦܝܝ ܝܠܗ، ܣܒܒ ܡܢ ܫܘܪܝܐ، ܡܢ ܣܕܪܐ ܩܕܡܝܐ ܡܘܩܪܚ ܠܗ ܟܘܪܕܝ، ܘܗܠ ܗܕܝܐ ܡܩܪܘܝܐ ܝܘܚ ܠܗ ܘܝܠܗ مستوى ܕܝܗ ܪܒܐ ܪܒܐ ܨܦܝܝ. ܩܐ ܝܘܠܦܢܐ ܡܢܕܝ ܕܐܡܪܚ ܠܗ ܓܠܕܐ ܫܩܠܝ ܠܗ ܘܠܝܬܐ ܕܝܐܟܠܐ ܠܗ ܓܠܕܐ ܓܠܕܐ ܫܩܠܝ ܠܗ ܘܡܬܡܡܝ ܠܗ ܘܠܝܬܐ ܕܝܗ، ܘܡܢܗ ܝܠܘܦ̈ܐ ܨܦܝܝ ܨܦܝܝ ܝܠܗ، ܠܐ ܝܠܗ ܚܘܪܒܐ. ܐܝܬ ܓܘܝܗܝ ܚܕܟܡܐ ܕܐܝܬ ܠܗ ܒܨܘܪܘܬܐ، ܝܥܢܝ ܟܐ ܩܪܝܢܐ، ܐܝܢܐ ܣܗܡܐ ܙܘܕܐ ܝܠܗ ܨܦܝܝ ܒܕܗܘ ܡܢܕܝ. ܪܒܝ، ܕܐܟܝ ܡܚܙܬ ܝܠܘܦ̈ܐ ܐܝܡܢ ܫܩܠ ܠܗ ܩܪܛܣܝܐ ܘܥܒܪ ܠܣܕܪܐ، ܐܢܐ ܩܪܛܣܝܐ ܝܗܘܐ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܘܗܪ ܗܕܟ ܫܘܬܐܣ̈ܐ ܐܚܪ̈ܢܐ؟ ܬܝ ܒܣܝܡܐ ܪܒܐ، ܕܘܙܘܬܐ ܝܠܘܦ̈ܐ ܕܝܢܝ ܦܝܫ ܠܗ ܡܗܘܝܪ̈ܐ ܒܕܗܘ ܡܢܕܝ، ܫܩܠ ܠܗ ܚܕ ܝܘܩܪܐ ܡܢ ܒܒܝܗܝ ܘܝܡܝܗܝ ܒܕܐܢܐ ܩܪܛܣܝܐ ܕܝܗܝ، ܘܗܡܫܐ ܐܚܢܢ ܡܢܝܗܝ ܝܘܚ، ܘܬܝ ܒܣܝܡܐ ܪܒܐ ܪܒܐ ܓܘ، ܪܒܐ ܪܒܐ ܚܕܝ ܠܗ ܓܘ ܒܝܬ ܩܡ ܫܩܠܝ ܠܗ ܥܒܪܗ ܩܡ ܦܬܚܝ ܠܗ ܚܙܐ ܠܗ ܡܘ ܐܝܬ ܡܘ ܠܝܬܢ. ܘܚܕ ܓܗܐ ܐܚܪܬܐ ܐܡܪܢ ܬܝ ܒܣܝܡܐ ܪܒܐ ܠܗܘ ܡܢܕܝ، ܫܩܠ ܠܗ ܝܘܩܪܐ ܡܢ ܒܒܐ ܘܝܡܐ ܕܝܠܘܦ̈ܐ ܓܘ ܕܗܘ ظروف ܗܕܟܐ ܠܐ ܒܣܝܡܐ ܕܒܨܘܪܘܬܐ مادية ܓܘ ܕܝܗ. ܘܐܚܬܘܢ ܫܬܬܘ ܒܣܝܡܐ ܪܒܐ ܐܬܝܬܘܟܘܢ ܠܐܟܐ، ܒܣܝܡܐ ܪܒܐ. ܫܠܡܐ ܠܟܝ ܪܒܝܬܐ. ܫܝܢܐ. ܪܒܝܬܐ، ܡܨܬ ܡܕܥܬ ܠܗ ܓܢܟܝ ܘܡܘܕܝ ܝܠܗ ܐܓܪܐ ܕܝܟܝ ܓܘ ܕܐܝܐ ܡܕܪܫܬܐ ܕܒܗܪܐ؟ ܐܢܐ ܝܘܢ ܓܢܝܬ ܥܘܕܝܫܘ ܕܘܝܕ، ܡܠܦܢܝܬܐ ܓܘ ܡܕܪܫܬܐ ܕܒܗܪܐ، ܝܘܢ معاونة ܕܡܕܪܫܬܐ ܘܡܩܪܝܢ ܡܢܝܘܬܐ. ܪܒܝܬܐ، ܡܢ ܣܕܪܐ ܠܟܡܐ ܣܕܪܐ، ܟܡܐ ܦܝܫܬ ܡܩܪܝܬܐ؟ ܐܚܪܢܐ ܐܢܐ ܫܢܬܐ ܡܩܪܢ ܣܕܪܐ ܩܕܡܝܐ ܘܕܝܠܗ ܫܘܚܠܦܐ ܦܝܫܐ ܒEnglish، ܘܣܕܪܐ ܫܬܝܬܝܐ. ܪܒܝܬܐ، ܕܐܟܝ ܕܚܙܝܐ ܝܠܗ ܫܒܝܘܬܐ ܐܕܝܘܡ ܝܘܡܐ ܝܠܘܦ̈ܐ ܒܢܝ̈ ܥܡܢ ܘܐܕܝܘܡ ܝܘܚ ܡܫܘܪܝܐ ܫܢܬܐ ܚܕܬܐ؟ ܗܠܒܬ ܡܐܟ ܟܠ ܫܢܬܐ، ܝܥܢܝ ܨܦܝܝ ܝܠܗ. ܗܠ ܗܕܝܐ ܨܦܝܝ ܝܢܐ، ܚܙܚ ܒܬܪ ܕܗܝܓܗ، ܒܫܘܪܝܐ ܕܟܘܪܣܐ ܩܕܡܝܐ ܪܒܐ ܨܦܝܝ ܝܢܐ، ܒܚܝܠܐ ܕܐܠܗܐ ܗܘܐ ܡܢܬܝܢ̈ܐ ܗܠ ܚܪܬܐ. ܪܒܝܬܐ، ܕܐܟܝ ܡܚܙܬ ܝܠܘܦ̈ܐ ܐܝܡܢ ܕܫܩܠ ܠܗ ܩܪܛܣܝܐ ܘܐܢܝ ܫܘܟܢ̈ܐ ܝܘܡ ܓܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܗܪ ܗܕܟ ܫܘܬܐܣ̈ܐ ܐܚܪ̈ܢܐ؟ ܗܠ ܗܕܟ ܚܕܘܬܐ ܓܘܪܬܐ ܝܠܗ ܩܕ ܐܚܢܢ ܚܝܚ ܓܘ ܗܕܟܐ ܐܗܘܠܬܐ ܙܚܡܬ ܐܕܝܘܡ، ܟܠܢ ܒܚܙܝܐ ܝܘܚ ܫܢܬܐ 2016، ܚܝܚ ܓܘ ܐܗܘܠܬܐ ܙܚܡܬ، ܐܝܢܐ ܛܠܒܚ ܡܢ ܡܪܝܐ ܐܠܗܐ ܩܕ ܡܪܡ ܠܗ ܐܗܐ ܐܝܘܐ ܩܡ ܦܬܐ ܕܟܠܢ، ܘܛܠܒܚ ܚܕܐ ܫܢܬܐ ܕܗܘܝܐ ܡܠܝܬܐ ܡܢ ܡܢܬܝܬܐ ܒܚܝܠܐ ܕܐܠܗܐ. ܘܫܟܪܢܘܟܘܢ ܐܚܬܘܢ ܐܝܟ ܣܝܥܬܐ ܕܥܘܕܪܢܐ، ܐܝܩܪܐ ܓܘܪܐ ܐܝܬܠܝ ܩܕ ܚܕܪܘܟܘܢ ܐܟܐ ܘܡܕܒܪܢܘܬܐ ܕܡܕܪܫܬܢ، ܐܝܬܠܢ ܐܝܩܪܐ ܒܝܘܟܘܢ ܕܚܕܪܘܟܘܢ ܟܣܠܢ ܘܡܡܛܐ ܠܘܟܘܢ ܐܗܐ ܗܝܪܬܐ ܩܐ ܛܠܒܢ، ܗܘܝܬܘܢ ܒܣܝܡ̈ܐ. ܪܒܝܬܐ، ܐܝܟ ܕܝܘܬ معاونة ܘܗܪ ܗܕܟ ܝܘܬ ܡܠܦܢܬܐ، ܐܝܬܠܘܟܘܢ ܩܛܪ̈ܐ ܘܥܣܩܘܝܬ̈ܐ ܡܕܒܪܢܘܬܐ ܕܡܕܪܫܬܐ؟ أكيد ܐܝܬܠܢ، ܗܘ ܡܢܕܝ ܒܘܫ ܓܘܪܐ ܝܠܗ أجور ܕنقل. ܐܢܐ ܟܡܐ ܫܢ̈ܐ ܣܝܥܬܐ ܕܥܘܕܪܢܐ أكيد ܠܐ ܝܗܘܐ ܩܨܪܬܐ ܡܢܢ. ܡܬܚܐ ܕܗܘ ܡܩܪܝܬܐ ܕܟܠܗ ܕܐܟܝ ܡܩܪܘ ܠܢ ܐܢܐ ܟܡܐ ܫܢ̈ܐ، ܪܒܐ ܝܠܗ ܗܝܪܬܐ ܠܢ. ܒܣ ܐܝܢܐ ܐܢܐ ܬܪܝ ܫܢ̈ܐ ܢܦܠ ܠܢ ܓܘ ܗܕܟܐ ܥܣܩܘܝܬ̈ܐ، ܓܘ ܗܕܟܐ ܩܛܪܐ، عرقلة ܕܐܟܝ ܕܐܡܪܚ، ܝܠܗ ܡܟܣ ܡܪܘܬܐ ܕܝܠܘܦ̈ܐ ܕܠܐ ܝܢܐ ܡܨܝܐ ܕܦܥܐ أجور نقل ܩܐ ܒܘܬ ܕܐܢܝ أوضاع ܕܝܢ. ܘܛܠܒܢ ܝܥܢܝ ܟܠ ܫܡܥ ܠܗ ܩܠܢ ܩܕ ܡܡܛܐ ܚܕܐ ܗܝܪܬܐ ܩܐ ܡܓܘܫܬܐ ܕܡܙܠܬܐ ܕܡܩܪܝܬܐ ܕܠܫܢܢ. ܚܒܪܐ ܐܚܪܝܐ ܡܩܪܒܬ ܠܗ ܩܐ ܚܘܪܙܐ ܕܥܘܕܪܢܐ ܘܗܪ ܗܕܟ ܡܘܕܝ ܝܠܗ ܐܓܪܬܟܝ ܩܐ ܝܠܘܦ̈ܐ؟ ܐܓܪܬܝ ܩܐ ܝܠܘܦ̈ܐ ܗܘܐ ܡܘܢܬܝܐ ܒܚܝܠܐ ܕܐܠܗܐ، ܘܐܝܟ ܕܐܡܝܪܝ ܩܐ ܕܝܘܟܘܢ ܐܗܐ ܡܙܠܬܐ ܒܥܝܚ ܗܘܐ ܓܘܓܒܐ ܡܐܟ ܕܓܘܓ ܠܗ ܩܡ ܡܬܚܐ ܕܟܡܐ ܫܢ̈ܐ، ܕܟܫܚ ܠܗܝ ܡܢܢ ܪܒܐ ܪܒܝܢ̈ܐ، ܪܒܐ، ܝܥܢܝ ܪܒܝܢ̈ܐ ܐܝܬ ܗܘܐ ܠܢ ܪܒܐ ܥܣܩܘܬܐ ܓܘ كادر تعليمي. ܘܒܣ ܐܝܢܐ ܗܡ ܓܘܓ ܠܗ ܒܚܕܐ ܗܝܪܬܐ ܕܡܘܚܕܕܐ ܟܠܢ، ܗܝܪܢ ܚܕܕܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܠܐܬܝܬܘܟܘܢ ܠܡܕܪܫܬܢ، ܐܚܬܘܬܘܢ ܐܝܟ ܣܝܥܬܐ ܕܥܘܕܪܢܐ ܕܡܡܛܐ ܠܘܟܘܢ ܐܗܐ ܐܝܕܐ ܕܗܝܪܬܐ ܩܐ ܟܠܢ، ܘܒܚܝܠܐ ܕܐܠܗܐ ܗܘܚ ܡܢܬܝܢ̈ܐ ܗܡܫܐ. ܒܣܝܡ̈ܐ ܩܐ ܕܝܘܟܘܢ، ܒܣܝܡܬܐ ܪܒܝܬܐ. ܫܠܡܐ ܠܟܝ. ܒܫܝܢܐ. ܡܘܕܝ ܫܡܟܝ؟ ܪܘܡܬܐ. ܪܘܡܬܐ، ܡܘ ܣܕܪܐ ܩܪܝܐ ܠܟܝ ܓܘ ܕܐܝܐ ܡܕܪܫܬܐ ܕܒܗܪܐ؟ ܫܬܝܬܝܐ. ܡܘ ܡܠܘܐܐ ܝܘܬ ܫܡܥܬ؟ إنجليزي. ܫܩܠܚ ܩܪܛܣܝܐ ܗܕܝܐ؟ ܗܐ. ܕܐܟܝ ܡܚܙܬ ܠܢ ܩܪܛܣܝܐ؟ ܪܒܐ ܬܙܐ. ܗܐ. ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܘܫܘܬܐܣ̈ܐ ܐܚܪ̈ܢܐ ܩܡ ܝܗܒܝ ܠܟܝ ܐܢܝ ܫܘܟܢ̈ܐ ܩܪܛܣܝܐ؟ ܬܝ ܒܣܝܡܐ ܪܒܐ ܠܐ ܗܝܪܬܐ ܕܝܗܝ ܩܡ ܝܗܒܝ ܠܗ ܛܠܢ. ܚܙܝܢ̈ܐ ܡܘܚܒ̈ܐ، ܡܢ ܡܕܪܫܬܐ ܕܒܗܪܐ ܣܘܪܝܝܬܐ ܡܛܝܐ ܝܘܚ ܚܘܬܡܐ ܕܚܠܩܬܐ ܕܐܕܝܘܡ. ܕܚܙܐ ܠܘܟܘܢ ܝܘܚ ܓܘ ܡܬܐ ܕܒܚܬܡܐ، ܡܕܪܫܬܐ ܕܒܚܬܡܐ. ܗܪ ܗܕܟ ܡܬܐ ܕܫܝܣ ܓܘ ܡܕܪܫܬܐ ܕܫܡܥܘܢ. ܐܚܢܢ ܡܛܝܐ ܝܘܚ ܚܘܬܡܐ ܕܚܠܩܬܐ ܕܐܕܝܘܡ. ܣܦܘܪܘܢ ܓܘ ܚܠܩܝܬ̈ܐ ܐܚܪ̈ܢܐ، ܓܘ ܡܕܪܫܝܬ̈ܐ ܐܚܪ̈ܢܐ. ܦܘܫܘܢ ܒܫܝܢܐ.